ଦୁଷ୍ଟ, ବାଏ, ଆମେ ଯାଉଛୁ। ଏ ଭର, ଇଟା ଭର, ଫୋନ୍ ଭର ଦେ। ଫୋନ୍ ଭର ଦେ ବୋଲଛି। ଏବେ ଦେଖୁନ୍, 9:30 ବାଜିଛେ, ଆଉ ଇହାଦେ ମୁଇଁ ଯାଉଛେଁ ନ ଘରକେ। ଯେନ୍ତା କି କାଲି ଭିଡିଓରେ ଆପଣମାନେ ଦେଖିଛନ୍, ଝୁନି ତ ପଲାଲା, ଇଶା ବି ପଲାଲା ସନ୍ଧ୍ୟାରେ ହେଟା। ଆଉ ମୁଇଁ କାଲି 13 ଦିନ ହେଲା ବୋଲିକିରି କାଲି ନି ଯାଇନ, ବାକି ଇହାଦେ ହେଟା ଆମେ ଯାଉଛୁଁ, ମାମୁନ୍ ଆଉ ମୁଇଁ କରି। ହଁ, ବାପା ହେଟା ଛାଡ଼ିଦେବେ ଆମକୁ। ଆଉ ମୋର୍ ନାନୀକେ ଦେଖୁନ୍, ଚଷମା ପିନ୍ଧିକିରି ବସିଛନ୍। ଏ ତୋର ମାମୁଁ ମାଇଁ ଡାକୁଛନ୍ ଯା। ବସି ପାରବ କି ନି, ଏ ଦେଖ। ହଏ ଗୋ, ଘର ଛିନା ଲାଗିବା ରେ ବନି। ତୋର ସାୟା ଶୁଖୁଛେ ଉପରେ। ଶୁଖୁ। ଠିକ୍ ହେ, ବାପା ନାଇଁ ରେ। ବାପା ଆଇବେ ଇହାଦେ। ତମ ବାପା ସାଙ୍ଗେ ଯିବ? ହାଁ? କଣ ବୋଲଛନ୍ ଦେଖ। ସନ୍ଧ୍ୟାରେ ଯିବ ଥ ତୁମେ। ହାଁ? ତମ ବାପା ତ ଆଇବେ ଇହାଦେ। ହେନୁ ବସମା ଯୋ। ମାମୁଁ, ତମେ ସନ୍ଧ୍ୟାରେ ଯିବ, ଆସ। ତମ ଦୋସ୍ତ ସାଙ୍ଗେ ଖେଲୁଥିବ। ମୋର୍ ଘର୍ ଦୁଆରର ଅବସ୍ଥା ଦେଖୁନ୍। ଏଇଟା ମୋର୍ ଗଛ୍ ମରିଗଲା। ଏଟା ମନି ପ୍ଲାଣ୍ଟ ଗଛ୍ ପୁରା ମରିଯାଇଛେ। ଆଉ ଏଟା ତ ଯାହା ଏଟା ଅବସ୍ଥା। ଆଉ ଗୁଟେ ମୁଇଁ ଜିନିଷଟେ ସକାଲେ ଫାଡ଼ିଥିଲି ଦେଖୁନ୍। ଆଉ ମୁଇଁ ଗୁଟେ ଜୁସ୍ଟେ ମଗେଇଥିଲି, ଯେନ୍ଟାକି ଆମର୍ ମୋଦିଜୀ ବି ପିଇସନ୍। ଆଉ ଏଇଟା ହଉଛେ ସି ବକଥର୍ନ। ଏଇଟା ନିକେ ଏଇଟା ଲଦାଖରେ ଇ ଫଲ୍ ହେସି, -40 ଡିଗ୍ରୀ ସେଲସିୟସରେ। ତ ଏଇଟା ଷ୍ଟୋରେଜ୍ ଏକା, ଫାର୍ଷ୍ଟ ଯେତେବେଲେ ଓପନିଂ ବୋଲଛେ, ଏଇଟା ଓପନିଂ ଦେଖିକରି ଯେତେବେଲେ ଖୁଲବାର୍ ପରେ ନିକେ ଏଇଟା ଫ୍ରିଜରେ ହିଁ ଷ୍ଟୋର୍ କରସନ୍। ଏଇଟା ଥଣ୍ଡା ଜିନିଷଟେ ଏଇଟା, ଆଉ ହେୟାର୍ ସ୍କିନ୍ ଲାଗି ବହୁତ, ପୁରା ବହୁତ ଭଲ୍ ଏ। ତ ଏଇଟା ବି ମୁଇଁ ମଗେଇଥିଲି, କାଲି ଆସିଥିଲା। ବେଲେ ଆଜି ମୁଇଁ ସକାଲୁ ଏଇଟା ଘରୁ ଆସଲା ପରେ କିଛି ତ ନି ଖାଇବାର୍ ତାଲି, ବେଲେ ଏଇଟା ଷ୍ଟାର୍ଟ କରୁଁ ବୋଇଲି। ଏଇଟା ତାର କେତେ ସୁନ୍ଦର ପ୍ୟାକେଜିଂ ଦେଖୁନ୍, ପୁରା ମସ୍ତ ଡବାରେ ଏଇଟା ଆସିଥିଲା। ତ ଏଇଟା ମୁଇଁ ଫ୍ରିଜରେ ଭରମି, ଇହାଦେ ପିଇମି, କେନ୍ତା ଟେଷ୍ଟ ଲାଗୁଛେ। ଏଇଟା ଖଟା ଲାଗ୍ସି ଏନ୍ତା। ଏଇଟା ନିକେ ପୁରାପୁରି ଗୁଟେ ଚାମଚରେ ନିକେ ଚାରଟା କି ପାଞ୍ଚଟା ଅରେଞ୍ଜ, ଦୁଇଟା ପୋମିଗ୍ରାନେଟ୍, ତାପରେ ଆପଲ୍, ସବୁଥିର ବେନିଫିଟ୍ ଅଛେ। ବହୁତ, ପୁରା ବହୁତ ଭଲ୍। ଆଉ ତାର ପ୍ରାଇସ୍ ହଉଛେ 800 ଟଙ୍କା। ଆଉ ଯଦି ଆପଣମାନେ ଲିଙ୍କ୍ ମାଗବେ ତ ମୁଇଁ ଲିଙ୍କ୍ ଲେଖିବେ ବେଲେ ମୁଇଁ ଲିଙ୍କ୍ ଦେଇଦେମି। ଏଇଟା ବହୁତ ପୁରା ବାଲ୍ ବିଲକୁଲ ବି ନାଇଁ ଝଡ଼େ। ମୋର୍ ବାଲ୍ ଲାଗି ଏକା ମୁଇଁ ଏଇଟା ମଗେଇଛେ। ମୋର୍ ସ୍କିନ୍ ବି ପୁରା ହେନ୍ତା ହିଁ ସ୍କିନ୍ କେୟାର୍ କରବାର୍ ଟାଇମ୍ ନାଇଁ ମୋର୍ ପାଖେ। ବେଲେ ଦେଖୁଁ, ଟ୍ରାଏ କରୁଁ କେନ୍ତା ହେବା ଯେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ପଲେଇ ଆସଲି ଘରକେ। ଆଉ ବହୁତ କନ୍ଦା ତ ଲାଗୁଛେ, କାଲି ଝୁନି ଗଲା ବେଲେ ବି ବହୁତ କନ୍ଦା ଲାଗଲା। ମୁଇଁ ତ ହେନେ ଭିଡ଼ିଓ ବନେଇ ନି ପାରଲି, ବେଲେ ମୁଇଁ ନିଜକେ ନିଜ୍ ଭିଡ଼ିଓ କିଏ ଗୋଟେ ବନଉ ମତେ ଭଲ୍ ନାଇଁ ଲାଗେ, ମୁଇଁ ମୋର୍ ଭିଡ଼ିଓ ମୁଇଁ ନିଜେ ବନାସି। ବହୁତ ଖରାପ ଲାଗୁଛେ। ଇହାଦେ କର୍ମ କ୍ଷେତ୍ରକେ ପଲେଇ ଆସଲୁଁ। ହେତେବେଲେ ଏତେ ମଜା, ଏତେ ଏଇ 10 ଦିନ ଯେତେ ମଜା କରିଛୁଁ ଯେ ନିକେ ନି କହୁନ। ଆର୍ ପୁରା କାଲି ହେଟା ଇଶା ପଲେଇ ଆଲା, ଆଉ ଝୁନି ଘରେ ସବ୍ ପଲାଲେ, ଆଉ ଇହାଦେ ମୁଇଁ ପଲେଇ ଆସଲି। 9:30 ବାଜିଛେ ଇହାଦେ, ଆଉ ଏ ଯାଉଛେଁ ରନ୍ଧା ବଢ଼ା କରି। ସୁଫି ଫେର୍ ଫୋନ୍ କଲାନ କାଏଁ ଲାଗି ଯେ। ରନ୍ଧା ବଢ଼ାରେ ଆଜି ଦେଖୁନ୍ କାଣା କାଣା ହେଇଛେ ଯେ, ଇଟା ହଉଛେ ପୁଟଲ୍ ଚିପ୍ସ, ଇଟା, ଯେନ୍ଟା ଛନା ଚାଲିଛେ, ଆଉ ଇଟା ହଉଛେ ଗଧ ଶାଗ୍, ଆଉ ଇଥିରେ ଆଉ କିଛି ନି ଦେଇନ, ବେଲେ କୁଲେର୍ ଶାଗ୍ ରାନ୍ଧିଛେଁ ଯେ ନିକେ, କୁଲେର୍ ଶାଗ୍ ଥି ଏଟା ମାଖନ୍ ଦେଇଛେଁ ବୋଲିକିରି ଇଥିରେ ଆଉ ନି ଦେଇନ, ସାଧା ଖାଲି କରିଦେଇଛେଁ। ଆଉ ଇଟା ଆମିଲ୍, ଯେନ୍ଟା କି ସମସ୍ତଙ୍କର୍ ଫେଭରାଇଟ୍, ଆମର୍ ବି, ଆପଣମାନଙ୍କର୍ ବି, ସମସ୍ତଙ୍କର୍ ଫେଭରାଇଟ୍ ଏ। ବେଲେ ନିକେ ନାନୀ ଗୁଟେକେ ମୋର୍ ପଠାବାର୍ ଥିଲା, ସେଥିର୍ ଲାଗି ଆମିଲ୍ ହେତ୍କି ରାନ୍ଧିଛେଁ। ଆଉ ଇଟା ଦେଖୁନ୍ କୁଲେର୍ ଶାଗ୍ ଏ ଇଟା, ଆଉ ହେଟା ମୁଗ୍ ଦାଏଲ୍ ଏ, ହେଟା ପରଝି ଦେଇଛେଁ। ସବୁ ରନ୍ଧା ବଢ଼ା ସବୁ ସରଲାନ, ଆଲୁ ଟିକେ ଖାଲି ଭାଜବାର୍ ଅଛେ ଲାଷ୍ଟରେ ମାମୁନ୍ ଲାଗି। ଆଉ ଆମେ ତ ଖାନା ପିନା କରି ସାରଲୁନ, ବାକି ମାନେ ଲସି ନେଇକରି ଆସଲେ, ଲସି ନେଇକରି ଆସଲେ ଆଉ ନିକେ ମୁଇଁ ଆଉ କିଛି ନି ଖାଏନ, ଲସି ଖାଲି ପିଇମି ବୋଇଲେ। ଏନ୍ତା ଏକା କରସନ୍। ଆଉ ସକାଲୁ ଟିକେ ଯଦି ସିଙ୍ଗଡ଼ା ବରା ଖାଇ ଦେଇଥିବେ ବୋଇଲେ ଦୁଇପହରେ ଆଉ କିଛି ବି ନି ଖାନ୍ନ। ଇଟା କେତେଟା ପାର୍ସଲ୍ ଆସିଥିଲା, ଜିରା, ବୋଇଲେ ଗୋଟା ଗରମ ମସଲା ମାନେ ସବୁ। ବହୁତ ଦିନ ହେଲାନ ଆସିଥିଲା ଯେ ମୁଇଁ ରଖି ନି ପାରୁଥାଇ। ଆକ୍ଚୁଆଲି ଘରକେ ପଲେଇଥିଲି, ବେଲେ ତାର୍ ଆଗରୁ ଆସିଥିଲା ନ, ବେଲେ ଡାଲଚିନି ନି ଥାଇ ଯେ ଡାଲଚିନି ଏକା ମଗେଇଛେଁ ତିନି ପ୍ୟାକେଟ୍। ଦେଖୁନ୍, ଭେରାଇଟି ଭେରାଇଟି ଡାଲଚିନି। ଏଇଟା ଲମ୍ବା ଗୋଲ ବାଲା, ଏଇଟା ଟିକେ ଛୋଟଟା, ଏଇଟା ଟିକେ ଲମ୍ବାଟା, ସବୁ ପ୍ରକାର ମଗେଇ ଦେଇଛେଁ। ଡାଲଚିନି ଟିକେ ମତେ ବେଶୀ ଭଲ୍ ଲାଗ୍ସି। ତ ଭରସି, ଆଉ ଏଇଟା ମାନେ ଅଛେ, ଗୁଡ଼ମରିଚ ଅଛେ, ଇଲାଇଚି ଏତ୍କି ଥିଲା। ଏଇଟା ନିକେ ମୁଇଁ କେତନି କେତେ ମୋର୍ ପାର୍ସଲ୍ ଆଇଥିଲା, କେତନି କେତେ ତିନି ଚାରିଟା ପାର୍ସଲ୍ ଆଗରୁ ଆସିଥିଲା। ଏଇଟା ଗୋଟେ ବି ମୁଇଁ ଅର୍ଡ଼ର କରିଥିଲି, ଏଇଟା ଯେନ୍ ଏଇଟା ଘଣ୍ଟା ଗୋଟେ ଅର୍ଡ଼ର କରିଥିଲି। ଏଇଟା ମୁଇଁ ଆକ୍ଚୁଆଲି ଚାଲବାର୍ ଲାଗି, ଇତାର ଆଗରୁ ନିକେ ଗୋଟେ ଥିଲା ମେରୁନ୍ଟା ଯେ ନିକେ, ସେଟା ଚାର୍ଜ ନି ହେଲା, କାଁ ହେଲା କିଏ ଜାନେ। ତ ଏଇଟା ଗୋଟେ ଫେର୍ ଅର୍ଡ଼ର କଲି। ତାର ଯଦି ଲିଙ୍କ୍ ଦରକାର ବେଲେ ଆପଣମାନେ ମତେ କମେଣ୍ଟ କରବେ, ଆପଣମାନଙ୍କୁ ଲିଙ୍କ୍ ମିଲିଯିବା। ବଢ଼ିଆ ଅଛେ ଏଇଟା, ମାତ୍ର 1400 ଟଙ୍କାରେ। ଆଉ ଏଇଟା ଇ ବୋଟ୍ କମ୍ପାନୀର। ଆଉ ନିକେ ମୁଇଁ ଯେନ୍ ସାମାନ ମାନେ ଯେନ୍ ତଲେ ଟ୍ୟାଗ୍ କରୁଛେଁ, ଆପଣମାନେ ପ୍ଲିଜ୍ ସେନୁ ଯାଇକରି ଘିନୁନ୍। ଆଉ ଯେନ୍ ଜିନିଷ୍ ଦରକାର ବେଲେ ମତେ କମେଣ୍ଟ କରବେ, ମୁଇଁ ତାର୍ ଲିଙ୍କ୍ ଦେଇଦେମି। ଆଉ ଏଇଟା ବାକି ବଢ଼ିଆ ଲାଗଲା, ମୋର୍ ଫେଭରେଟ୍ କଲର୍। ଆଉ ସେଟା ମେରୁନ୍ ଥିଲା, ଇସା ନାଇଁ ବୋଲୁଥିଲା, ବ୍ଲୁ ନାଇଁ ମଗା ବୋଲୁଥିଲା। बोल रही थी। और मामून पिंक कलर का बोल रही थी, तो मेरा ब्लू फेवरेट है, इसलिए मैं ब्लू मंगाई हूँ। तो मैं पसंद का क्यों नहीं करते? आपके पसंद के मैं क्यों पहनूंगी? आप पहनो ना, आपका भी तो ब्लू है, ये भी तो ब्लू है। ये तो, अच्छा, ये तो बेबी पिंक है, ये तो पूरा है। କେନ୍ଟା बेबी पिंक है? ये वाला। ये कौन सा? ये तो डार्क है, ये तो सिंपल है। कौन सा अच्छा है? ये? ये आप पहनो, ये मैं पहनूंगी फिर, ठीक है? नहीं, ये मैं पहनूंगी और ये आप पहनना। हाँ, ठीक है। चलो, सबको बाय बाय बोल दो। ମାମୁନ୍, ଆଜି ଆମେ କେନେ ଶୁଇଛୁଁ? ଆଜି ଆମେ ତଲେ ଶୁଇଛୁଁ। ଆମର୍ ଘର୍ ଉପର୍ ରହି ନି ହେବାର୍, ପୁରା ଏତେ ଗରମ୍ ଲାଗୁଛେ ଯେ ନିକେ। ବେଲେ ଏଇଟା ତଲେ, ଏଇଟା ମୁଇଁ ତଲେ ଶୁଇଛେଁ, ଇନେ ଗୁଟେ ଇଶା ଶୁଇଛେ, ଆଉ ନାନୀ ଇନେ ଶୁଇଛନ୍। ଆଉ ଇନେ ତଲ୍ ଘର୍ ଥଣ୍ଡା ଲାଗୁଛେ ରେ ବୁଆ। ଜୀବନ ପଲାବା ଯେନ୍ ଗରମ୍ ଲାଗୁଛେ ଯେ। ଆଉ ଇଶା ଇନେ ଶୁଇଛେ। କହିଦେ ବୋଲଛେ ମତେ।